ກາຍເປັນກະແສວິພາກວິຈານຢ່າງໜັກໃນໂລກອອນລາຍ ຫຼັງມີກຸ່ມບຸກຄົນຜູ້ໄມ່ຫວັງດີ ນຳພາບ ແລະ ຄລິບວິດີໂອໄປຕັດຕໍ່, ບິດເບືອນຂໍ້ເທັດຈິງ ແລ້ວໂພສລົງບົນແພລດຟອມເຟສບຸກ ໂດຍມຸ່ງເປົ້າໂຈມຕີ, ໃສ່ຮ້າຍປ້າຍສີການທຳງານຂອງເຈົ້າໜ້າທີ່ຊຸດກອງຫຼອນ ແລະ ກຳລັງປົກຄອງບ້ານດົງຄຳຊ້າງ ເມືອງຫາດຊາຍຟອງ ນະຄອນຫຼວງວຽງຈັນ. ໃນຄລິບດັ່ງກ່າວອ້າງວ່າ ເຈົ້າໜ້າທີ່ຖືວິສາສະເຄາະປະຕູຫ້ອງພັກຍາມວິການຊ່ວງກາງດຶກ ເພື່ອຕວດຄົ້ນໂດຍໄມ່ມີເຫດອັນຄວນ ແລະ ສ້າງຄວາມເດືອດຮ້ອນລຳຄານແກ່ຜູ້ພັກອາໄສ. ລ່າສຸດ, ເມື່ອວັນທີ 20 ສິງຫາຄົມ 2569 ນີ້, ພັນໂທ ຄອນໄຊ ສຸຂະພອນ ຮອງຫົວໜ້າ ປກສ ກຸ່ມ 4 ສາລາຄຳ ເມືອງຫາດຊາຍຟອງ ໄດ້ອອກມາຕັ້ງໂຕະຖະແຫຼງຊີ້ແຈງຂໍ້ເທັດຈິງຢ່າງຕົງໄປຕົງມາ ຜ່ານທີມຂ່າວສື່ມວນຊົນ ກົມໃຫຍ່ການເມືອງ ປ້ອງກັນຄວາມສະຫງົບ ເພື່ອຫັກລ້າງຂໍ້ມູນເທັດ ແລະ ປົກປ້ອງສັກສີຂອງເຈົ້າໜ້າທີ່ຜູ້ປະຕິບັດງານ. ພັນໂທ ຄອນໄຊ ສຸຂະພອນ ເປີດເຜີຍວ່າ ຈາກການລົງພື້ນທີ່ສືບສວນ ແລະ ລວບລວມພະຍານຫຼັກຖານເຊີງລຶກ ຮ່ວມກັບຄະນະການຈັດຕັ້ງບ້ານດົງຄຳຊ້າງ ພົບວ່າພາບ ແລະ ຄລິບວິດີໂອທີ່ມີການນຳມາເຜີຍແຜ່ນັ້ນ ເປັນເຫດການເກົ່າທີ່ເກີດຂຶ້ນຕັ້ງແຕ່ວັນທີ 28 ພຶດສະພາຄົມ 2569 ທີ່ຜ່ານມາ, ໄມ່ໃຊ່ເຫດການໃໝ່ຕາມທີ່ຖືກກ່າວອ້າງແຕ່ປະການໃດ. ຍ້ອນກັບໄປໃນຄືນເກີດເຫດ, ເວລາປະມານຕີ 1 ຂອງວັນທີ 28 ພຶດສະພາຄົມ, ເຈົ້າໜ້າທີ່ໄດ້ຮັບສາຍດ່ວນແຈ້ງເຫດຈາກພົນລະເມືອງດີ ວ່າມີກຸ່ມໄວລຸ້ນມົ້ວສຸມ, ດື່ມສຸຣາ ແລະ ເປີດເພງສົ່ງສຽງດັງສະໜັ່ນລັ້ນຫໍພັກ ບໍລິເວນຫ້ອງພັກ D12 ຊຶ່ງເປັນຫ້ອງຂອງນາງນ້ອຍ ອາຍຸ 26 ປີ, ອາຊີບຜູ້ໃຊ້ແຮງງານ. ພາຍໃນຫໍພັກຂອງນາງ ສີສຸພັນ ນາຣີ ອາຍຸ 32 ປີ, ໜ່ວຍ 22 ບ້ານດົງຄຳຊ້າງ. ພຶດຕິກຳດັ່ງກ່າວສ້າງຄວາມເດືອດຮ້ອນຢ່າງໜັກ, ຈົນຜູ້ພັກອາໄສຫ້ອງຂ້າງຄຽງໄມ່ສາມາດຫຼັບນອນ ຫຼື ພັກຜ່ອນໄດ້. ເມື່ອໄດ້ຮັບການຮ້ອງຮຽນ, ເຈົ້າໜ້າທີ່ຊຸດປະຈຳການຈຳນວນຫົກນາຍ, ຊຶ່ງປະກອບດ້ວຍກຳລັງ ປກສ ແລະ ປກຊ ບ້ານດົງຄຳຊ້າງ ຈຶ່ງໄດ້ລົງພື້ນທີ່ເຂົ້າຕວດສອບທັນທີຕາມຂັ້ນຕອນປະຕິບັດ. ຄຳຖະແຫຼງຂອງເຈົ້າໜ້າທີ່. ພັນໂທ ຄອນໄຊ ສຸຂະພອນ ຖະແຫຼງສຳພາດວ່າ, ຂໍອະນຸຍາດຊີ້ແຈງຕໍ່ເຫດການທີ່ກຸ່ມຄົນໄມ່ຫວັງດີ ໄດ້ໂພສຄລິບສ້າງຄວາມເສື່ອມເສຍຕໍ່ການຈັດຕັ້ງ ແລະ ອຳນາດການປົກຄອງບ້ານ. ແທ້ຈິງແລ້ວເປັນການເຂົ້າປະຕິບັດໜ້າທີ່ຕາມການແຈ້ງເຫດຂອງພົນລະເມືອງດີ ເມື່ອເວລາຕີ 1 ຂອງຄືນວັນທີ 28 ພຶດສະພາຄົມ, ເຈົ້າໜ້າທີ່ໄດ້ເຂົ້າເຄາະປະຕູ, ສະແດງຕົວຕາມສິດ ແລະ ພາລະບົດບາດຢ່າງຖືກຕ້ອງ ເພື່ອຕັກເຕືອນໃຫ້ຢຸດສົ່ງສຽງດັງ ແລະ ຍຸຕິການດື່ມ, ເນື່ອງຈາກເກີນເວລາທີ່ກຳນົດ. ຈາກນັ້ນເຈົ້າໜ້າທີ່ໄດ້ເດີນທາງກັບທັນທີ, ໂດຍໄມ່ໄດ້ໄປລົບກວນ ຫຼື ຕວດຄົ້ນຫ້ອງພັກອື່ນທີ່ໄມ່ກ່ຽວຂ້ອງ. ທາງດ້ານເຈົ້າໜ້າທີ່ລະບຸເພີ່ມເຕີມວ່າ, ສາເຫດຫຼັກຂອງເລື່ອງນີ້ເກີດຈາກຜູ້ທີ່ຖືກຕັກເຕືອນເກີດຄວາມໄມ່ພໍໃຈເຈົ້າໜ້າທີ່, ຈຶ່ງໄດ້ແອບຖ່າຍພາບຂະນະເຈົ້າໜ້າທີ່ເຂົ້າປະຕິບັດງານ, ແລ້ວນຳໄປຕັດຕໍ່, ສ້າງເລື່ອງລາວເທັດຂຶ້ນມາ ເພື່ອຫວັງແກ້ແຄ້ນ ແລະ ບ່ອນທຳລາຍຄວາມໜ້າເຊື່ອຖືຂອງເຈົ້າໜ້າທີ່ພາກລັດ. ນອກຈາກນີ້, ເຈົ້າໜ້າທີ່ມີເງື່ອນໄຂການປະຕິບັດງານທີ່ຊັດເຈນ, ໂດຍການລາດຕະເວນ ແລະ ຕວດຄົ້ນປົກກະຕິ ຈະຢູ່ໃນຊ່ວງເວລາ 5 ໂມງເຢັນ ເຖິງ 5 ທຸ່ມເຢັນເທົ່ານັ້ນ. ຈະໄມ່ມີການສຸ່ມສີ່ສຸ່ມຫ້າເຂົ້າໄປລົບກວນປະຊາຊົນໃນຊ່ວງດຶກດື່ນຢ່າງເດັດຂາດ, ເວັ້ນແຕ່ຈະເປັນກໍລະນີສຸກເສີນເລັ່ງດ່ວນທີ່ໄດ້ຮັບແຈ້ງເຫດຄວາມໄມ່ສະຫງົບຈາກພີ່ນ້ອງປະຊາຊົນໂດຍຕົງ, ຊຶ່ງເຈົ້າໜ້າທີ່ພ້ອມປະຕິບັດໜ້າທີ່ຕະຫຼອດ 24 ຊົ່ວໂມງ ເພື່ອຄວາມປອດໄພຂອງສັງຄົມ. ຈາກເຫດການດັ່ງກ່າວ, ທາງການໄດ້ອອກມາລາຍງານ ແລະ ສົ່ງສານເຕືອນໄພໄປຍັງພີ່ນ້ອງປະຊາຊົນ, ພໍ່ຄ້າແມ່ຄ້າ, ຕະຫຼອດຈົນຜູ້ໃຊ້ອິນເຕີເນັດ ແລະ ໂຊຊຽວມີເດຍທຸກຄົນ ໃຫ້ມີສະຕິ ແລະ ໃຊ້ວິຈາລະນະຍານໃນການຮັບຊົມຂ່າວສານ, ຢ່າຕົກເປັນເຄື່ອງມືຂອງກຸ່ມຄົນໄມ່ຫວັງດີ ທີ່ພະຍາຍາມສ້າງຂ່າວປອມ Fake News ເພື່ອບິດເບືອນຄວາມຈິງ ແລະ ສ້າງຄວາມແຕກແຍກໃນສັງຄົມ. ພ້ອມທັງຂໍຄວາມຮ່ວມມືຈາກປະຊາຊົນ ໃຫ້ຊ່ວຍກັນເປັນຫູເປັນຕາ, ຮ່ວມມືກັບເຈົ້າໜ້າທີ່ໃນການສະກັດກັ້ນຂ່າວເທັດ ເພື່ອຮັກສາຄວາມສະຫງົບຮຽບຮ້ອຍ ແລະ ຄວາມປອດໄພຂອງບ້ານເມືອງຢ່າງຍັ້ງຍືນ. ລາຍງານຂ່າວຈາກ Spill the Tea. ຈາກເຫດການທີ່ກຸ່ມຄົນຈຳນວນໜຶ່ງໄດ້ເຜີຍແຜ່ຮູບພາບ ແລະ ຕັດຕໍ່ຄລິບລົງເຟສບຸກ ເພື່ອໃສ່ຮ້າຍປ້າຍສີການຈັດຕັ້ງບ້ານດົງຄຳຊ້າງ ເມືອງຫາດຊາຍຟອງ ນະຄອນຫຼວງວຽງຈັນ ກ່ຽວກັບວ່າ ມີກອງຫຼອນບ້ານດົງຄຳຊ້າງ ນຳກຳລັງລົງກວດກາຄົນພັກເຊົ່າຢູ່ຫ້ອງແຖວໃນກາງດຶກ ໂດຍການເລາະເຄາະປະຕູເພື່ອກວດຄົ້ນ, ສ້າງຄວາມລົບກວນການພັກຜ່ອນຂອງຜູ້ອາໄສ. ໃນວັນທີ 20 ສິງຫາ 2026 ພັນໂທ ພອນໄຊ ສຸຂະພອນ ຮອງຫົວໜ້າ ປກສ ກຸ່ມ 4 ສາລາຄຳ ເມືອງຫາດຊາຍຟອງ ຈຶ່ງໄດ້ໃຫ້ສຳພາດຕໍ່ທີມງານຂ່າວ ກົມສື່ມວນຊົນ ກົມໃຫຍ່ການເມືອງປ້ອງກັນຄວາມສະຫງົບ ເພື່ອຊີ້ແຈງຕໍ່ກັບເຫດການທີ່ກຸ່ມຄົນບໍ່ດີຈຳນວນໜຶ່ງ ເຜີຍແຜ່ຮູບພາບ ແລະ ຕັດຕໍ່ຄລິບ ເພື່ອໃສ່ຮ້າຍປ້າຍສີການຈັດຕັ້ງ ແລະ ອຳນາດການປົກຄອງບ້ານດົງຄຳຊ້າງ ໃນວັນທີ 17 ສິງຫາ 2026 ກ່ຽວກັບການປະຕິບັດໜ້າທີ່ຂອງກຳລັງ ປກຊ ປກສ ບ້ານດົງຄຳຊ້າງວ່າ. ຂໍອະນຸຍາດຊີ້ແຈງຕໍ່ກັບເຫດການທີ່ທາງກຸ່ມຄົນບໍ່ດີໄດ້ລົງຄລິບສ້າງຄວາມເສື່ອມເສຍຕໍ່ກັບການຈັດຕັ້ງ ແລະ ອຳນາດການປົກຄອງບ້ານ ໃນຄັ້ງວັນທີ 17 ເດືອນ 8 2026 ກ່ຽວກັບການປະຕິບັດໜ້າທີ່ຂອງກຳລັງ ປກຊ ປກສ ບ້ານດົງຄຳຊ້າງ. ຕາມຄວາມເປັນຈິງແລ້ວ, ຜ່ານການລົງເກັບກຳຂໍ້ມູນຂອງເຈົ້າໜ້າທີ່ ປກສ ກຸ່ມ 4 ສາລາຄຳ ສົມທົບກັບການຈັດຕັ້ງບ້ານດົງຄຳຊ້າງ ເຫັນວ່າຮູບພາບດັ່ງກ່າວແມ່ນການລົງປະຕິບັດໜ້າທີ່ຂອງກຳລັງ ປກຊ ປກສ ບ້ານດົງຄຳຊ້າງ ໃນຄັ້ງວັນທີ 28 ເດືອນ 5 2026 ຄືໃນເວລາປະມານ 1 ໂມງ 00 ນາທີ ຂອງຄືນວັນທີ 28 ເດືອນ 5 ໄດ້ມີພົນລະເມືອງດີໂທແຈ້ງຕໍ່ອຳນາດການປົກຄອງບ້ານດົງຄຳຊ້າງວ່າ ມີຄົນພັກເຊົາຢູ່ຫ້ອງແຖວຂອງນາງ ສີສຸພັນ ນາລີ ອາຍຸ 32 ປີ ຢູ່ໜ່ວຍ 22 ບ້ານດົງຄຳຊ້າງ ໄດ້ດື່ມສິ່ງມຶນເມົາ ພ້ອມທັງເປີດສຽງເພງເນືອງນັນ ເຮັດໃຫ້ເພື່ອນອ້ອມຫ້ອງແຖວບໍ່ສາມາດນອນ ຫຼື ບໍ່ສາມາດພັກຜ່ອນໄດ້. ເມື່ອໄດ້ຮັບໂທລະສັບຈາກພົນລະເມືອງດີ, ທາງບ້ານຈຶ່ງໄດ້ແຕ່ງໃຫ້ຈຸປະຈຳການຂອງບ້ານ, ເຊິ່ງປະກອບມີຫົກສະຫາຍ, ໃນນັ້ນປະກອບມີ ປກຊ ແລະ ປກສ ບ້ານ ລົງກວດກາຕົວຈິງ. ຜ່ານການລົງກວດກາແມ່ນພົບເຫັນຊາວໜຸ່ມກຳລັງດື່ມສິ່ງມຶນເມົາ ພ້ອມກັບເປີດສຽງເນືອງນັນຢູ່ຫ້ອງ D12 ເຊິ່ງເປັນຫ້ອງຂອງນາງນ້ອຍ ອາຍຸ 26 ປີ ອາຊີບກຳມະກອນ. ເມື່ອເປັນແນວນັ້ນ, ທາງກຳລັງ ປກຊ ປກສ ບ້ານ ຈຶ່ງໄດ້ສະແດງໂຕຕາມສິດພາລະບົດບາດຂອງກຳລັງ ປກຊ ແລະ ປກສ ບ້ານ ໄດ້ເຄາະປະຕູໃຫ້ພວກກ່ຽວເປີດປະຕູ ແລະ ໄດ້ຕັກເຕືອນໃຫ້ພວກກ່ຽວຢຸດເຊົາສຽງເນືອງນັນເນາະ, ພ້ອມທັງຢຸດເຊົາການດື່ມ ເນື່ອງຈາກວ່າກາຍໂມງກາຍເວລາເນາະ. ແລ້ວທາງ ປກຊ ປກສ ບ້ານ ກໍຈຶ່ງໄດ້ກັບຄືນຫ້ອງການບ້ານ ໂດຍທີ່ບໍ່ໄດ້ສືບຕໍ່ກວດກາຫ້ອງອື່ນໆທີ່ບໍ່ມີສ່ວນກ່ຽວຂ້ອງເນາະ. ຕໍ່ກັບເຫດການດັ່ງກ່າວ ແມ່ນເຮັດໃຫ້ຜູ້ທີ່ຖືກກ່າວເຕືອນເກີດຄວາມບໍ່ພໍໃຈ ແລ້ວນຳເອົາຮູບພາບທີ່ໄດ້ລັກຖ່າຍໄວ້ນັ້ນມາແຕ່ງ ແລະ ສ້າງເຫດການເຮັດໃຫ້ການຈັດຕັ້ງບ້ານ ແລະ ພາກລັດເສື່ອມເສຍ. ໃນທ້າຍນີ້ ໃນນາມສ່ວນຕົວ ກໍຄືຕາງໜ້າການຈັດຕັ້ງເນາະ ຂໍຮຽກຮ້ອງມາຍັງພໍ່ແມ່ປະຊາຊົນ, ນັກທຸລະກິດພໍ່ຄ້າຊາວຂາຍ, ຜູ້ຊົມໃຊ້ສື່ສັງຄົມອອນລາຍ, ຈົ່ງມີສະຕິໃນການຮັບຊົມ ແລະ ຊ່ວຍເປັນຫູເປັນຕາໃຫ້ເຈົ້າໜ້າທີ່ໃນການສະກັດກັ້ນການສ້າງຂ່າວສິ່ງທີ່ບໍ່ດີ ແລະ ສ້າງຄວາມເສື່ອມເສຍຕໍ່ກັບພາກລັດ ແລະ ສັງຄົມ, ຕໍ່ກັບບຸກຄົນ ແລະ ນິຕິບຸກຄົນເນາະ, ເພື່ອເຮັດໃຫ້ສັງຄົມຂອງພວກເຮົາມີຄວາມສະຫງົບໂດຍພື້ນຖານ. ຂໍຂອບໃຈ. ສະນັ້ນກະ ອ້າຍນ້ອງກະໄດ້ລົງໄປປະຕິບັດຕາມສິດພາລະບົດບາດຂອງອ້າຍນ້ອງ ປກສ ກອງຫຼອນບ້ານຫັ້ນເນາະ, ແລ້ວກະອີງໃສ່ດຳລັດຂອງເຈົ້າຄອງເນາະ, ກ່ຽວກັບເອກະສານທີ່ວ່າອອກມາ ສຽງເນືອງນັນຫັ້ນ ເກີນໂມງເກີນເວລາ. ສະນັ້ນ ທາງອ້າຍນ້ອງ ປກສ ກອງຫຼອນບ້ານ ກໍຖືວ່າໄດ້ປະຕິບັດຕາມສິດພາລະບົດບາດ ອີງໃສ່ແຈ້ງການຂອງເຈົ້າຄອງເນາະ, ສຽງເນືອງນັນ ແລ້ວກໍໄດ້ລົງໄປບອກກ່າວເຕືອນວ່າໃຫ້ຢຸດໃຫ້ເຊົາການກວດກາພັກເຊົາພາຍໃນບ້ານຕາມຈຸດຫຼໍ່ແຫຼມຫ້ອງແຖວເນາະ. ຄັນວ່າອີງໃສ່ສິດພາລະບົດບາດ ກໍຖືວ່າໂມງປະຕິບັດກໍຖືວ່າ 5 ໂມງຫາ 7-8 ໂມງ, ແຕ່ວ່າທາງອ້າຍນ້ອງເຮົາກໍ ຖືວ່າໄດ້ລົງປະຕິບັດຜ່ານມາກະຖືວ່າແມ່ນໆເນາະ ມີ ແຕ່ວ່າຊິເດິກໆ ລະ 1 ໂມງ 2 ໂມງ ຊິໄປກວດພັກເຊົານີ້ ມັນບໍ່ມີ ຫຼືວ່າອີງໃສ່ກໍລະນີຮີບດ່ວນ ຖືວ່າຈາກທາງພໍ່ແມ່ປະຊາຊົນໄດ້ແຈ້ງຂຶ້ນມາ ມັນກະຈະຕ້ອງໄດ້ລົງໄປເນາະ ບໍ່ກຳນົດໂມງ ເພາະວ່າເຮົາວຽກອັນນ່າ ຖືວ່າຮັບໃຊ້ ຖືວ່າໝ່ອງໃດທີ່ວ່າພໍ່ແມ່ປະຊາຊົນແຈ້ງຂຶ້ນມາ ມີຄວາມບໍ່ສະຫງົບ ເຮົາພ້ອມຮັບໃຊ້ພໍ່ແມ່ປະຊາຊົນ ຖືວ່າກຳລັງໄດ້ເຮົາ ຖືວ່າພ້ອມຮັບໃຊ້ເນາະ ຖືວ່າໄປກວດ ຖືວ່າຕາມໂມງເວລານີ້ມັນ 5 ໂມງ 6 ໂມງ 7 ໂມງ 8 ໂມງ ແຕ່ວ່າຖ້າກໍລະນີສຸກເສີນຮີບດ່ວນ ຖືວ່າພໍ່ແມ່ປະຊາຊົນປະສານມາຍາມໃດ ມັນກຳລັງໃນເຮົາມັນພ້ອມທີ່ວ່າຈະລົງໄປດູແລເບິ່ງແຍງກັບພໍ່ແມ່ປະຊາຊົນເນາະ ກະຂໍຂອບໃຈ. ຕໍ່ກັບເຫດການດັ່ງກ່າວ, ຂໍຮຽກຮ້ອງມາຍັງພໍ່ແມ່ປະຊາຊົນ ຕະຫຼອດຮອດຜູ້ນຳໃຊ້ສື່ສັງຄົມອອນລາຍທຸກປະເພດ ຈົ່ງມີສະຕິໃນການຮັບຊົມ ຫຼື ເສບຂ່າວ ເພື່ອສະກັດກັ້ນກຸ່ມຄົນບໍ່ດີທີ່ເຄື່ອນໄຫວສ້າງຂ່າວ, ປອມແປງ, ໃສ່ຮ້າຍປ້າຍສີ ແລະ ບິດເບືອນຄວາມຈິງຕໍ່ການຈັດຕັ້ງພາກລັດ, ເອກະຊົນ, ນິຕິບຸກຄົນ ແລະ ອື່ນໆ ໃຫ້ນັບມື້ຫຼຸດໜ້ອຍຖອຍລົງ.